ଆଗୋ ମାମୁଁ ଗୋ, ବୁଝି ନାଇଁ ପାରଲ କେଁ? ନାଇଁ ରେ ମା। ଆଗୋ ମୋର ନାଁ ରାଧା, ମୁଇଁ ପରେ ଗୋ ରାଜକୁମାରୀ। ଆଗୋ ମୋର ନାଁ ରାଧା, ମୁଇଁ ଅଟେ ମା ରାଜକୁମାରୀ। ସତୀ। ଆଗୋ ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ହେ ମୋର ନାଁ ରାଧା, ମୁଇଁ ପରେ ଗୋ ରାଜକୁମାରୀ। ହେ ମୋର ନାଁ ରାଧା, ମୁଇଁ ଅଟେ ମା ରାଜକୁମାରୀ। ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ଏ ନୁନି ଲୋ। ୱା, ୱା। ଆଗୋ ସୁପକ ମୋହର ପିତା, ସୁପ୍ରଭା ଯେ ମୋହର ମାତା ଗୋ, ନାମ ଦେଇଥିଲେ କାନ୍ତା। ଆର୍ ସୁପକ ଯେ ମୋହର ପିତା, ସୁପ୍ରଭା ଯେ ମୋହର ମାତା ମା, ନାମ ଦେଇ ଗଲେ କାନ୍ତା। ଆର୍ ତାଙ୍କର ଗୃହେ ରହି କରି ମୁଇଁ ଥିଲି ଗୋ ସୁନ୍ଦରିଆ। ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ମତେ ପଦ୍ମ ବନୁ ବୃଷଭାନୁ ମା ଆଣିଲେ ବରି। ଆଗୋ ମାମୁଁ ଗୋ, ଆର୍ କାଣା ଜାଣିଛ ପିଲା? କାଣା ଲୋ? ଆଗୋ ମତେ ବସୁନ୍ଦରୀ ବୋଲିଏ, ମଞ୍ଜୁସାରେ ଦେଲେ ଭରିଏ ଗୋ, ଯମୁନାରେ କଲେ ପାରି। ଏ ମତେ ବସୁନ୍ଦରୀ ବୋଲିଏ, ମଞ୍ଜୁସାରେ ଦେଲେ ଭରିଏ ମା, ଯମୁନାରେ କଲେ ପାରି। ଆର୍ ପଦ୍ମ ବନେ ରହିଥିଲି ମୁଇଁ କର୍ମ ବାଦୁରିଏ। ମତେ ବୃଷଭାନୁ ପଦ୍ମ ବନୁ ଆଣିଲେ ବରି। ମତେ ପଦ୍ମ ଭାନୁ ପଦ୍ମ ବନୁ ଗୋ ଆଣିଲେ ବରି। ଆଗୋ ମାମୁଁ ଗୋ, ଏ ନନି ଲୋ। ୱା, ୱା। ମୋର୍ ପିତା ହେଲେ ସୁପକ ଏବଂ ମୋର୍ ମାତା ହେଲେ ସୁପ୍ରଭା। ସତେ କେଁ? ଏମାନେ ବ୍ରହ୍ମାଙ୍କୁ ତପସ୍ୟା କରିଥିଲେ ଲୋ ନନି। ହଁ, ହଁ। ବ୍ରହ୍ମାଙ୍କୁ ଯେତେବେଳେ ତପସ୍ୟା କରିଥିଲେ, ହଁ। ବ୍ରହ୍ମାଙ୍କର ବରରୁ ଆମେ 12ଟା କନ୍ୟା ଜନ୍ମ ଗ୍ରହଣ କରିଥିଲୁ। ସତେ କେଁ? ତ 12 କନ୍ୟା ମଧ୍ୟରୁ ସବକର୍ ସାନ ହେଇକି ଜନ୍ମ ହେଇଥିଲି ମା। ହଁ, ହଁ। ଯେତେବେଳେ ଜନ୍ମ ହେଲି, ବହୁତ ଅସୁନ୍ଦରୀ ଦେଖାଯାଉଥିଲି। ଟିକେ ଅସ୍କଟିଆନ। ଆଗୋ ମାମୁଁ। ବୋଇଲେ କେଚକେଚା। ଅସୁନ୍ଦରୀ ବୋଇଲେ କେନ୍ତା ଗୋ? କେଚକେଚା ଦିଶୁଥିଲା। କେଚକେଚା। ଆଗୋ ମାମୁଁ, ମୋର ବହୁତ ଛୁଟି ଥିଲା, ଏନ୍ତା କରି ଚାଲୁଥିଲା। ଏନ୍ତା କେ? ପଟରି ଥିଲା। ଏ ମା, ସେନୁ କେନ୍ତା ହେଲା କହ ପୁତା। ସେନୁ କାଣା ହେଇଥିଲା ମାମୁଁ? ହଁ। ମୋର ବାପା ମୋର ମା କାଣା କରିଥିଲେ? ଗୁଟେ ବାକସଟେ ବନେଇ କରି, ହଁ। ବାକସ ଭିତରେ ମତେ ଭରି ଦେଇ କରି, ହଏ, ହଏ। ମତେ ନେଇକରି ମଝା ନଦୀ ଓହ୍ଲେଇଥିଲେ। ତ ସେହି ପଦ୍ମ ବନରେ ମୁଁ ଯାଇକରି ପିଲା ଥିନି ଗୋ। ସେନ କାଣା ହେଇଥିଲା ମାମୁଁ? କାଁ ହେଇଛେ? ଆଗେ ନାରଦଙ୍କର କର୍ଣ୍ଣ ମନ୍ତ୍ର, ଦେହ ମୋର ହେଲା ପବିତ୍ର ମା, ସୁବର୍ଣ୍ଣ ରୂପ ହେଲି ତ। ହେ ନାରଦଙ୍କର କର୍ଣ୍ଣ ମନ୍ତ୍ର, ଦେହ ମୋର ହେଲା ପବିତ୍ର, ସୁବର୍ଣ୍ଣ ରୂପ ହେଲି ତ। ରସିକ ସାହୁଲେ କଇସେ ହୃଦେ ବିଚାରିଏ। ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ମତେ ପଦ୍ମ ବନୁ ବୃଷଭାନୁ ମା ଆଣିଲେ ବରି। ଆଗୋ ମାମୁଁ ଗୋ, ପିଲାରେ, ଏବେ ମା ମୋର ଗାଁ ହେଲା କି? ନାଇଁ ହେବାର ତାର। ନାଇଁ ହେବାର ତାର। ହେଲେ କାଣା ରହେଲା ଯେ ଗୋ? ତମେ ବୁଝି ନାଇଁ ପାରଲ। ହଏ, ହଏ। ଏନ୍ତା ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗ ମଧ୍ୟରେ ମୁଇଁ ଜନ୍ମ ଗ୍ରହଣ କରିଛେଁ ନୁନି ଲୋ। ହଏ, ହଏ। ଆଗୋ ମାମୁଁ ଗୋ। ନୁନି ଲୋ। ୱା, ୱା। ମାମୁଁ ତ ତଥାପି ନାଇଁ ହେଲା ବୋଲି କହିଲେ। ହେଲା ହଁ ବୋଲବି। ଏ ନୁନି, ଆଗ ରସଲତା ମାନୁସୁତା ମୋର ନା ରାଧିକା। ହେ ମାମୁଁ, ମୋର ନା ରାଧିକା। ହଏ, ହଏ। ଆଗ ଚାରି ଯୁଗେ ଜନ୍ମ ମୋର ପୁରାଣେ ଲେଖା, ପିଲା ଗ୍ରନ୍ଥରେ ଲେଖା। ଆର୍ ରସଲତା ଭାନୁସୁତା ମୋର ନା ରାଧିକା, ମାମୁଁ ମୋର ନା ରାଧିକା। ହେ ଚାରି ଯୁଗେ ଜନ୍ମ ମୋର ପୁରାଣେ ଲେଖା, ପିଲା ଗ୍ରନ୍ଥରେ ଲେଖା। ଆଗୋ ମାମୁଁ ଗୋ, ଆଗୋ ସେ ସତ୍ୟ ଯୁଗରେ ଜାଣ। ହେ ମୁଇଁ ତ ଜଲରୁ ହେଲି ଜନମ ଗୋ, ହେ ଲକ୍ଷ୍ମୀ ବୋଲି ମୋର ନାମ। ହେ ବରୁଣ ଯେ ମୋର ପିତା, ନିରବତୀ ଅଟେ ମାତା। ହେ ବରୁଣ ଯେ ମୋର ପିତା, ନିରବତୀ ଅଟେ ମାତା। ଆଗୋ ନୃସିଂହ ଯେ ମୋର ପତି, କପାଲେ ଲେଖା, ମାମୁଁ ଭାଗ୍ୟରେ ଲେଖା। ହେ ଚାରି ଯୁଗେ ଜନ୍ମ ମୋର ପୁରାଣେ ଲେଖା, ପିଲା ଗ୍ରନ୍ଥରେ ଲେଖା। ଆଗୋ ମାମୁଁ ଗୋ, ସେହି ଶ୍ରୀ ସତ୍ୟ ଯୁଗରେ ମୁଇଁ କେବଳ ଦେବଦାନବଙ୍କ ମଧ୍ୟରେ ସମୁଦ୍ର ମନ୍ଥନ ହୋଇଥିଲା ପିଲା। ହଏ, ହଏ। ସେହି ସମୁଦ୍ରର ମନ୍ଥନରୁ ମୁଇଁ ଲକ୍ଷ୍ମୀ ରୂପରେ ଜନ୍ମଗତ କରିଥିଲି। ତ ମୋର ବାପା ଥିଲେ ବରୁଣ ରାଜା, ମାତା ଥିଲେ ନିରବତୀ ପିଲା, ମୋର ସ୍ୱାମୀ ଥିଲେ ନୃସିଂହ। ହଏ, ହଏ। ଆଗୋ ମାମୁଁ ଗୋ, ଆଗୋ ତ୍ରେତୟା ଯୁଗରେ ଜାଣ। ହେ ମୁଇଁ ତ ଫଳରୁ ହେଲି ଜନମ ଗୋ, ହେ ପଦ୍ମାକ୍ଷ ମୋର ପିତାର ନାମ। ହେ ନୁନି, ସେହି ତ୍ରେତୟା ଯୁଗରେ କେବଳ ସୀତା ଗୋଟେ ଫଳରୁ ଜନ୍ମ ଗ୍ରହଣ କରିଥିଲେ ପିଲା। ଇ ମା। 72 ରାମାୟଣ, 73 ଭାରତ ଅଛି ନୁନି। ସତେ ଲା? କବି ମାନେ ସବୁ ପୁରାଣ ସମାନ ନାଇଁ ଲେଖି। କଥା। ତ ତ୍ରେତୟା ଯୁଗରେ ସୀତା କେବଳ ଗୋଟେ ଫଳରୁ ଜନ୍ମ ଗ୍ରହଣ କରିଥିଲେ। ସତେ କେ? ଏ ନୁନି। ୱା, ୱା। ତ କେଉଁ ଜାଗାରେ ଜନ୍ମ ହେଇଥିଲେ ଜାଣିଛ ନୁନି ଲୋ? କେ ଜାଗାରେ? ପଦ୍ମାକ୍ଷ ବୋଲି ଗୋଟେ ରାଜା ଥିଲେ ମାମୁଁ। ହଁ। ଯେତେବେଳେ ପଦ୍ମାକ୍ଷ ରାଜା ଦିନେ ବିଷ୍ଣୁଙ୍କୁ ତପସ୍ୟା କରିଥିଲେ, ହଏ, ହଏ। ତ ବିଷ୍ଣୁଙ୍କ ପାଖକୁ ଗଲେ ଯେ, ହଁ। ସେନ କାଁ ବୋଇଲେ ଜାଣିଛ? କାଁ ବୋଇଲେ? ଲକ୍ଷ୍ମୀ ପରି ଝିଅଟା ମୋର କୁଲରେ ଜନ୍ମ ଦିଅ ପ୍ରଭୁ ବୋଇଲେ। ସତେ ଲୋ? ଦେ ସେ ବିଷ୍ଣୁ କାଣା କରିଥିଲେ? ଗୋଟେ ଫଳ ଦେଇଥିଲେ ଗୋ ମାମୁଁ। ଆଚ୍ଛା, ଆଚ୍ଛା। ସେ ଫଳ ନାଁ ହଉଛେ ମାଣ୍ଡବୀ ଫଳ। ସତେ ଲୋ? ଯେତେବେଳେ ସେଇ ପଦ୍ମାକ୍ଷ ରାଜା ମାଣ୍ଡବୀ ଫଳକୁ ଧରିକିରି ଆସିଲା ଘରକେ, ସେଇ ମାଣ୍ଡବୀ ଫଳରୁ କେବଳ ସୀତା ଜନ୍ମ ଗ୍ରହଣ କରିଥିଲେ ନୁନି। ହଁ, ହଁ। ଆଗୋ ମାମୁଁ ଗୋ, ଆଗୋ ତ୍ରେତୟା ଯୁଗରେ ଜାଣ। ଫଳରୁ ହେଲି ଜନମ ଗୋ, ହେ ପଦ୍ମାକ୍ଷ ମୋର ପିତା ନାମ। ହେ ପଞ୍ଚରତ୍ନ ରୂପ ହେଲି ଲଙ୍କାକେ ମୁଇଁ ଯାଇଥିଲି। ହେ ପଞ୍ଚରତ୍ନ ରୂପ ହେଲି ଲଙ୍କାକେ ମୁଇଁ ଯାଇଥିଲି। ଆଗୋ ଜନକ ଯେ ମୋର ପିତା କପାଲେ ଲେଖା, ମାମୁଁ ଭାଗ୍ୟରେ ଲେଖା। ହେ ଚାରି ଯୁଗେ ଜନ୍ମ ମୋର ପୁରାଣେ ଲେଖା, ମାମୁଁ ଗ୍ରନ୍ଥରେ ଲେଖା। ନନୀ, ତ କେଉଁ ଜାଗାରେ ସୀତା ପଞ୍ଚରତ୍ନ ରୂପ ହେଇଥିଲେ ଜାଣିଛ? କେନାନେ? ଯେତେବେଲେ କାଣା ହେଲା ଜାଣିଛ ମାମୁଁ? ହଏ, ହଏ। ଯେତେ ସମୟରେ ସେଇ ପଦ୍ମାକ୍ଷ ରାଜାଟା କାଣା କରୁଥିଲେ? ହଁ। ଯଜ୍ଞ କରୁଥିଲେ ନା ନନୀ? ହଇଲା। ଯେନ୍ ସମୟରେ ଯଜ୍ଞ କରୁଥିଲେ, ହଁ, ହଁ। ତ ସେଇ ସମୟରେ ସୀତା କାଣା କରିଥିଲେ ଜାଣିଛ ନା? କାଏଁ କରିଥିଲେ? ତାଙ୍କର ବାପା ସହିତ ଯାଇକରି ଯଜ୍ଞ କୁଣ୍ଡରେ ମଧ୍ୟ ଉପସ୍ଥିତ ଥିଲେ। ତ ତେଣୁ କାଣା ହେଇଥିଲା, ସେଇ ସମୟରେ ସୀତାଙ୍କ ବୟସ ଏତେ ହଉଥିଲା ମାମୁଁ, ଏ ନନୀ ଯେନ୍ ପ୍ରକାର ଅଛି ହେନ୍ତା ଥିଲା। ବାକି ଦିଶୁଥିଲେ। ତ ସେହି ଯେ ରାବଣଟା କାଣା କରିଥିଲା, ରାବଣ ପୁଷ୍ପ ବିମାନରେ ଘୁରି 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 ଆସିକରି ସେହି ପଦ୍ମାକ୍ଷ ରାଜା ଯେଉଁ ଯଜ୍ଞ କରୁଥିଲା, ସେ ଯଜ୍ଞ ସ୍ଥାନକୁ ପହଞ୍ଚିଲା। ସତୀ। ଯେ ସେହି ସମୟରେ ଋଷିମୁନି ମାନେ ଦେଖିଦେଲେ ରାବଣ, ଡରିକି ସବୁ ପଳେଇ ଯାଇଥିଲେ ନନୀ ଲୋ। ସତେ। ଯେତେବେଲେ ପଳେଇ ଗଲେ, ଆଜି ସୀତାକେ କେନେ ମିଳିଲା ରାବଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଯେତେବେଳେ ଦୌଡ଼ିକି ଯାଉଥିଲା ଯଜ୍ଞ ନିକେ, ସୀତା କାଣା କଲେ ଜାଣିଛ ପିଲା? କାଣା କଲେ? ସେହି ସମୟରେ ଯଜ୍ଞରେ ଝାସ ଦେଇ ଦେଇଥିଲେ। ବେଶ, ବେଶ। ଯେତେବେଲେ ଝାସ ଦେଇ ଦେଇଥିଲେ, ତ କାଣା ହେଇଥିଲା ନନୀ ଜାଣିଛ? କାଣା ହେଇଛି? ରାବଣ ତାଙ୍କର କମଣ୍ଡଳରୁ ପାଣି ଆଣିକରି ଯଜ୍ଞକେ ଲିଭେଇ ଦେଇକରି ଏନ୍ତା ଖାରକେ ସାନଲା, ଭିତରେ ଯାଇଛନ୍ ତ କାହିଁ ଯିବା, ଆଜି ବାଧ୍ୟ ନାଇଁ ବଏଲା। ସେଇ ଜାଗାରେ ସୀତା ପଞ୍ଚରତ୍ନ ଧାରଣ କରିଥିଲେ ପିଲା। क्या बात, क्या बात। ପହଲା ନମ୍ବରଟେ ଅଛି ଡାକ ମାମୁଁ। ପଞ୍ଚରତ୍ନ ରୂପ ଯେ ସୁନାର ସୀତା ହେଇଥିଲେ, ସେହି ସୀତାକେ ଧରିକି ଯାଇଥିଲେ ରାବଣ। କେନକି ଜାଣିଛ? ଲଙ୍କାକେ। ବେଶ, ବେଶ। ପ୍ରଥମରେ ଗୋ ମାମୁଁ। ତ ସେହି ସମୟରେ ଆକାଶବାଣୀ ହେଇଥିଲା ଯେ ମୁଇଁ ଯେନ ଅଛେ ଥିନି, ମୁଇଁ ସେନକେ ନେଇ ଦେଇ ବଏଲା, ପୁଣି ପୁନର୍ବାର ରାବଣ ଆନି ଦେଇଥିଲା ସେନକେ ଫେର୍। ଆଚ୍ଛା, ଆଚ୍ଛା, ଆଚ୍ଛା। ଏଇଟା ପହଲା ନମ୍ବରଟେ ଗୋ ମାମୁଁ। ହଁ, ହଁ। ତାପରେ ଦ୍ୱାପର ଯୁଗ ଆସିଗଲା ପିଲା। ହଁ, ହଁ। ଏ ନୁନି। ତ ସେହି ରାମାୟଣ ଅନେକ ପ୍ରକାର କବି ଲେଖିଛନ୍। ହଁ। କେବଳ ବାଲ୍ମୀକି ରାମାୟଣ କବି ପ୍ରମାଣ କଲେ। ହଁ। କାଁ ବୋଲି ଜାଣିଛ ମାମୁଁ? କାଁ ବୋଲିକରି? ସୀତା କେବଳ ଋଷି ବ୍ରହ୍ମରୁ ଜନ୍ମ ଗ୍ରହଣ କରିଥିଲେ। ହଁ। ଏବଂ ସୀତାଙ୍କର ବାପା ହଉଛି ରାବଣ, କହିଲ। ତାଙ୍କର ମାତା ହଉଛି କେବଳ ମନ୍ଦୋଦରୀ ବୋଲି। ସତେ କେଁ? ଏଇଟା ରାବଣ ପୁରାଣରେ ପ୍ରମାଣ ଅଛି ମାମୁଁ। ଆଗୋ ମାମୁଁ ଗୋ, ଆଗୋ ଦ୍ୱାପର ଯୁଗରେ ଜାଣ, ହେ ରାଧାର ବିହା ଦିନେ କୃଷ୍ଣ ଜନ୍ମ ଗୋ, ହେ ରାଧାର ବିହା ଦିନେ କୃଷ୍ଣ ଜନ୍ମ। ଦ୍ୱାପର ଯୁଗରେ ଜାଣ ରାଧାଙ୍କର ବିବାହ ଦିନରେ କୃଷ୍ଣ ଜନ୍ମ ଗ୍ରହଣ କରିଥିଲେ। ସତେ କେଁ? ତ ଇଟା ମୁଇଁ ମୋର୍ ମନେ ନାଇଁ କହେବାର୍ ପିଲା। କିଏ କହୁଛେ? କି ମୋର୍ ବାପା ବି ନାଇଁ ଲେଖି ଇଟା। ଯେନ୍ଟା କବି ଲେଖିଛେ, କ୍ଷେତ୍ରମୋହନ ଲେଖିଛନ୍, ବ୍ରହ୍ମବୈବର୍ତ୍ତ ଜନ୍ମଖଣ୍ଡରେ କବି ପ୍ରମାଣ କରିଛନ୍। ସତେ କିଆ ଲୋ? ଆଗୋ ମାମୁଁ ଗୋ, କାଁ ବୋଲି ଜାଣିଛ ପିଲା? କାଏଁ ବୋଲି କରି? ଯେତେବେଲେ କୃଷ୍ଣ ଜନ୍ମ ଗ୍ରହଣ କରିଥିଲେ ଲବଣୀ, ହଏ, ହଏ। ଭାଦ୍ରବ ମାସ କୃଷ୍ଣ ପକ୍ଷ ଅଷ୍ଟମୀରେ କେବଳ କୃଷ୍ଣ ଜନ୍ମ ଗ୍ରହଣ କରିଥିଲେ। ତ ଭାଦ୍ରବ ମାସ ଶୁକ୍ଲ ପକ୍ଷ ନବମୀରେ ହଁ। ମଥୁରାରୁ କୃଷ୍ଣ ଗୋପକେ ଯାଇଥିଲେ। ସତେ ଲୋ? ସେ ଦିନଟା ଥିଲା ନବମୀ ଦିନେ ପହଞ୍ଚିଥିଲେ। ହଁ। ସେହି ସମୟରେ କାଣା ହେଇଥିଲା? କାଣା ହେଇଛି? ରାଜଣ ବୋଲିକି ଗୋଟେ ଥିଲା, ଯୋଡ଼େ ଥିଲା। ହଁ। ସେଇ ଗୋପରେ ଗୋ ମାମୁଁ। ହଁ। ରାଜଣ ଏବଂ ରାଧାଙ୍କର ବିବାହ ଚାଲିଥିଲା। ବେଶ, ବେଶ। ଆଗୋ ମାମୁଁ ଗୋ, ଆଗୋ ଦ୍ୱାପର ଯୁଗରେ ଜାଣ, ହେ ରାଧାର ବିହା ଦିନେ କୃଷ୍ଣ ଜନ୍ମ ଗୋ, ରାଧାର ବିହା କାଲେ କୃଷ୍ଣ ଜନ୍ମ। ଆର୍ କୃଷ୍ଣଙ୍କୁ ଜନ୍ମ ହେଲେ ତା ସଙ୍ଗେ ପିରତି କଲି। ଏଟା ବୁଝି ପାରଲ କି ନି ଫେନ୍? ଏଇଟା ତ ଗୁପଲି ଗଲି ରେ ମା। ଆଗୋ ମାମୁଁ, କୃଷ୍ଣର ଅଙ୍ଗ ଉପରେ ରାଧା ଜନ୍ମ ହେଲେ, ଆର୍ କୃଷ୍ଣ ସାଙ୍ଗେ ଫେନ୍ ପିରତି କରିଛ। ଏଇଟା ତ ଗୁପଲି ଗଲି ରେ ମା। ତ ବୁଝି ନି ପାରଲ ମାମୁଁ। ବ୍ରହ୍ମବୈବର୍ତ୍ତ ଜନ୍ମ ଖଣ୍ଡରେ କ୍ଷେତ୍ରମୋହନ ପଦ ଲେଖିଥିଲେ। କାଇଁ ବୋଲି କରି? ଏ ନୁନି, କୃଷ୍ଣଙ୍କର ଅଙ୍ଗରୁ କେବଳ ରାଧା ଜନ୍ମ ଗ୍ରହଣ କରିଛନ୍, ହଁ। ତାଙ୍କ ସହିତ ପିରତି ବି ମଧ୍ୟ କରିଛନ୍। ଏ ମା ଗୋ। ସତେ ଲୋ ନନି। ଆଗୋ ମାମୁଁ ଗୋ, ହେ କୃଷ୍ଣଙ୍କୁ ଜନ୍ମ ହେଲେ ତା ସଙ୍ଗେ ପିରତି କଲି। ଆର୍ ବୃଷଭାନୁ ପିତା ମୋର କପାଲେ ଲେଖା, ମାମୁଁ ଭାଗ୍ୟରେ ଲେଖା। ଆର୍ ଚାରି ଯୁଗେ ଜନ୍ମ ମୋର ପୁରାଣେ ଲେଖା, ମାମୁଁ ଗ୍ରନ୍ଥରେ ଲେଖା। ଏ ନନି, ତ କୃଷ୍ଣଙ୍କର ଅଙ୍ଗରୁ କେଉଁ ପରି ଜନ୍ମ ଗ୍ରହଣ କରିଥିଲେ ତାହା ଜାଣିଛ? କେନ୍ତା କରି? ଆଗେ ଶୁଣ ଶୁଣ ସୁରୁ ନନି, ହେ ତମେ ଦେଇ ମନ କର୍ଣ୍ଣ। ଆର୍ ଯାହା ଜାନି ଅଛି ମାମୁଁ ମୁଇଁ କହିବି ଗାୟନ। ଆଗୋ ମାମୁଁ ଗୋ, ଆଗୋ ଶତଶୃଙ୍ଗ ପର୍ବତରେ ଦେଖ ଦିନେ ଯେ ଶ୍ରୀକୃଷ୍ଣ। ଆ ଲତା ଉହାଡ଼ରେ ରହି ଗୋ ଥିଲେ ଭଗବାନ। ଏ ନନିଲ, ସାଇ ଭଗବାନ କାଣା କରିଥିଲେ ଜାଣିଛ? କାଁ କରିଛନ୍? ଚତୁର୍ଦ୍ଧା ମୂରତି କୃଷ୍ଣ, ହେ ଦେଖ ମନରେ ଭାବିଲେ। ନାରୀ ବିନା କେମନ୍ତ ମୁଁ ହେ ସତେ ରହିବି ବୋଇଲେ। ନନିଲ, ଯେତେବେଳେ ଶୂନ୍ୟ ଶୂନ୍ୟ ମହାଶୂନ୍ୟ ହୋଇଥିଲା ଲୋ ନନି, ହଇଲା। ସେହି ସମୟରେ, ହଁ, ଶତଶୃଙ୍ଗ ଗିରିଟା ଥିଲା ନନି। ହଁ, ହଁ। ସେହି ଶତଶୃଙ୍ଗ ଗିରି ଶିଖରେ, ହଏ, ହଏ। ଭଗବାନ କାଣା କଲେ? କାଁ କହିଛ? ଗୁଟେ ସେ ଲତା ଉହାଡ଼ ଚିନ୍ତାରେ ଥିଲେ। ହଁ। ବୋଇଲେ ଏକା ପୁରୁଷ ଥିଲେ ସଂସାର ଗଠନ ହେଇ ନାଇଁ ପାରେ। ହଁ, ହଁ। ତ ପୁରୁଷ ଏବଂ ନାରୀ ଦରକାର ସଂସାରଟେ ହେବାର ଲାଗି। ହଁ, ହଁ। ଖାଲି ତମେ ଏକେ ଥିଲେ କା ସଂସାର ହେବା? କେଭେ ନାଇଁ ହୁଏ। ଯେନ୍ତା କି ସ୍ତ୍ରୀ ପୁରୁଷ ଦୁଇ ଜଣ ହେବାର କଥା। ହଁ, ହଁ। ତେଣୁ ଭଗବାନ ଚିନ୍ତା କଲେ, କାଣା କଲେ ଜାଣିଛ ନନି? କାଇଁ କଲେ ଲୋ? ଆଗୋ ଚତୁର୍ଦ୍ଧା ମୂରତି କୃଷ୍ଣ, ହେ ଦେଖ ବେନି ଫାଲ ହେଲେ। ଆର୍ ବାମ ଫାଲଟିକୁ ସତେ, ହେ ଦେଖ ନାରୀଟିଏ କଲେ। ନନିଲୋ, ସେହି ଚତୁର୍ଦ୍ଧା ମୂର୍ତ୍ତି କୃଷ୍ଣ ନିଜେ ବେନି ଫାଲ ହୋଇଗଲେ। ହଁ। ତାଙ୍କର ବାମ ଭାଗରେ ନାରୀଟିଏ କରିଥିଲେ ମାମୁଁ। ହଁ। ଏ ନନି, ଏ ସେ ନାରୀଙ୍କୁ ଦେଖ କୃଷ୍ଣ କରିଣ ଶରଧା। ଅତି ଆଦରେ ତାହାକୁ ନାମ ଦେଲେ ରାଧା। ନନିଲ, ଯେଉଁ ରାଧା ଜନ୍ମିଥିଲେ କୃଷ୍ଣଙ୍କର ଅଙ୍ଗରୁ ଗୋ ମାମୁଁ। ହଏ, ହଏ। ବାମ ଭାଗରୁ ରାଧା ଜନ୍ମିଥିଲେ। ନିଜେ ଭଗବାନ ରାଧା ବୋଲିକି ନାଁ ବି ଦେଇଥିଲେ। ବେଶ, ବେଶ। ଆଗୋ ବ୍ରହ୍ମ ବୈବର୍ତ୍ତ ପୁରାଣ ଦେଖ ସାଧୁ ଜନ। ହେ ଗୀତରେ ରସାଇଲେ କେ ସନ୍ତୋଷ ଓ ଜ୍ଞାନ। ମାମୁଁ ଗୋ, ସମୟ ଅପେକ୍ଷା କରେ ନାହିଁ ପିଲା, କେବଳ ଅଭିଧାନ ଗତିରେ ଚାଲିଥାଏ। ହଁ, ହଁ। ଦେଖୁନ୍, ଦେଖୁନ୍, ସମୟ ତ ବିତି ଯାଉଛି। ତାହେଲେ ଆମେ ଯାଉଛୁ ନା, ଆମକୁ ତମେ ନାଇଁ ଛାଡ଼ ନି ଯେ। ସତେ କେ? ଗାଡ଼ି ଖରାପ ଅଛେ, ତାହେଲେ ନାଇଁ ଛାଡ଼ି ଦେଇତି। ଯେ କାଁ ଥିଲା କି ଖରାପ ହେଲା ଗୋ? ବୁଆ, ପମ୍ପଚର ହେଇ ନାଇଁ ପଡ଼ିଛି। ଶୁଣ ତ, ହଁ। ଅଧା ଦୂର ହେଲା ଚାଲ। ଅଧା ଦୂର ନାଇଁ ଛାଡ଼ମି। ହଏ ଗୋ ମାମୁ, କାଁ ସୁଖ ମର କେଲା ଗୋ? ତତେ ବାଟେ ନି ଦେମି। କାଁ ବୋଲୁ? ଜିନିଷ। ଅଧା ଦୂର ନାଇଁ ଛାଡ଼ମି ବୋଇଲି ଯେ। ସତ ଗୋ? ହଏ। କାଲସର ବାଟେ ଢୁଳାଟେ ଦେଖିଛ, ଛେଦାବୁ ଭଙ୍ଗ। ଆଗୋ ମାମୁ ଗୋ, ହେ ମାମୁ ଗୋ ମୋର, ହେ ମୋର ମାମୁ ଗୋ ମୋର, ଆର୍ କାଟି ଦେଲ ଏ ଭାବର ବନ୍ଧନ। ହେ ମାମୁ ଗୋ ମୋର, ଆର୍ କାହାର ଭୁଲେ ପଡ଼ି ଗୋ ମାମୁ, ହେ ପାଶୁରି ଦେଲ। ହେ ମାମୁ ଗୋ ମୋର, ଏ ମୋର ମାମୁ ଗୋ ମୋର, ଆର୍ ନାଇଁ ଛାଡ଼ ମା, ନାଇଁ ଛାଡ଼ ଗୋ, ଲାଗୁଛେ ଡର। ହେ ନାଇଁ ଛାଡ଼ ଗୋ, ନାଇଁ ଛାଡ଼ ମା, ଲାଗୁଛେ ଡର। ହେ ମୁଇଁ ରାଧା ଗୋରୀ ଗୋଟେ, ଗୋପପୁରେ ଘର ମୋର ସତେ। ମୁଇଁ ରାଧା ଗୋରୀ ଗୋଟେ, ଗୋପପୁରେ ଘର ମୋର ସତେ। ଇ ଗାଁର ପିଲାମାନକେ ମତେ ଲାଗୁଛେ ଡର। ଆର୍ ନାଇଁ ଛାଡ଼ ମା, ନାଇଁ ଛାଡ଼ ଗୋ, ଲାଗୁଛେ ଡର। ହେ ନାଇଁ ଛାଡ଼ ମା, ନାଇଁ ଛାଡ଼ ଗୋ, ଲାଗୁଛେ ଡର।